ମୁଇଁ ଡାକଲେ ଆସବେ ତ? ସତେ କେଁ? ଯେ ନା ହୋ ମକର, ହୋ ମକର। କେତେ ଘା ଚିରି ଫାରି। ଯେ ନା ହୋ ମକର। ତିନଟା କୋଦଲି ଢୁକି ଯାତା ତୁମରେ। ଯେ ନା ହୋ ମକର, ହୋ ମକର। ପଲା, ପଲା, ପଲା ରେ ଭାଇ, ଖିଆ। ହାୱଡ଼ା। ହାୱଡ଼ା। ଲାଉଡ଼ା ଗାଡ଼ି। କାଣା କେ ଚିଲଉଛ ଲେ? ଟାଟା LP ଧନବାଦ ଆସଲା ବୋଲଛେ। ଇଟା ରଙ୍ଗବତୀ ରେ ମା, ଖଡ଼ଗପୁର ଯାସି ଇଟା। ସତେ କାଁ? ହଁ ଗୋ ପୁତା। ଖଟଖଟିଆରୁ ଜାଲପାଲି ଛକ୍କେ ବଲବୁ। ଖଟଖଟିଆରୁ ଜାଲପାଲି ଛକ୍କେ। ଖଟଖଟିଆରୁ ସିଧା ଆମଗହନା। ଜାଲପାଲି ଛକ୍। କାଣା କେ ଚିଲଉଛୁ ନା? କାଣା କେ ଚିଲଉଛେଁ? ହଏଁ। ମା ଗୋ, ଏବେ ବହୁତ ସୁନ୍ଦରୀ ଦିଶୁଛ କା ମକର। ଏ ବହୁ, ଅଡ଼ାଉଡ଼ି କନେ ଶୀତ କାକରର ଦିନ। ଏ ମକର। ଆଁ? ବୁଆ ଗୋ, ଏନ୍ତା ଦିଶୁଛ ଏବେ। ଦେଖ ତ। ମୁଇଁ ମରି ଯାସି ଗୋ। ମରି ଯାନା କି? ଯା, ଉଚକି ହେବୁ ଯା। ଜିନ୍ଦା ଥାଇକରି ବି ହେନ୍ତା ଦିଶବାର ନାଇଁ। ଆରେ, ବହୁ ଟୁରି ଟେରି, ଟେରି ବସି ମୁଇଁ ଏନ୍ତା ଲୋକ। ଆଁ? ଭଲ ଗଲା, ମନ୍ଦ ଗଲା, ଛୁଆ ତୋର ଲାଗି ତ ହେନ୍ତା ହଉଛେ ଏଇଟା। ହଁ, ହେତାକ ଲାଗି ତ, ହେତାକ ଲାଗି ମା ପରେ ଖୁସି ହେନ୍। ହେଁ? ଛୁଆ ପିଲା କେନ୍ତା ଅଛନ୍? ଧାନ ପାନ କେନ୍ତା ପାଇଛ? ତୁମର ସେମାନେ କେନ୍ତା ଅଛନ୍? ଇଟା ପହେଲା ପଚରାସନ୍ ଗୋ। ନାଇଁ, କେନ୍ତା ଦିଶୁଛେ ଏ ତାର ଆଖି ଫୁଟୁଛେ। ହଏ, ମା ଗୋ, ଆଗ ଯେ ଏଡ଼କି ଟିକେ ହେଇକିରି ହଲି ଯାଉଥିଲ। ଏବେ ଯେ ମା ଗୋ ହ୍ୟାଣ୍ଡସମ୍ ଦିଶୁଛ। ଡେନା ମାନେ ବାହାରି ପଡ଼ିଛେ। କାଏଁଥି ଲାଗି ଜାନଛ? କହେମି କାଁ ଗୁଟେ କଥା। ତୁମେ ବି କାଲକେ ଛୁଆ ପିଲାର ମା ହେଲେ ଅଚିନ୍ତା ରହେଲେ ତୁମର ବି ଦିହି ପାହନ ଲାଗବା। ଆ ଦେଖ, ଛୁଆ ମାନେ ଆଗ ଛୋଟ ଛୋଟ ଥିଲେ, ହଏ। ଯେତେ ଖାଇଲେ ପିଇଲେ ବି ନିଜରି ପଜରି ଯାଉଥିଲା ନା ଗୋ ନା। ଏବେ ତାକର ହାତେ ପାତେ ଖାଇ ଜାନଲେ, ଅଚିନ୍ତା ରହେନି। ମୋର କାଁ ଚିନ୍ତା? ମକର କହିଦିଅ। ହଲୋ, ବହୁଟୁରି, ତମକୁ ମୁଇଁ କାଁ ବୋଲି କରି ଦେ ବହୁଟୁରିକେ। ଶୀତରେ ଯେନ୍ ମା ହଟି ଯାଇଥିଲେ ତମ ନନି, ତିନଟାର ମା ହେତାନ, ତିନଟାର ମା। ଚଲନ ନାଇଁ ଜାନୁଛି। ଯେତେ କହେଲେ ବି ନାଇଁ ବୁଝିପାର। ମିତା ମା ସାଥୀ ଲୋକ ଆସଲେ ସର୍ବପ୍ରଥମରେ ପାନ ଗଡୁ ଦେବ, କାଠିଟେ ଦେବ କିମ୍ବା ମୁଡ଼ିଆଟେ ମାରବ। ଅଲଗା କାଠି ନାଇଁ ଦେବ, ରେଙ୍ଗାଲ କାଠି ଦେବ। ନା ମାରତା। ତମକୁ କେତେ ଶିଖାଲେ ଜାନବ, କେତେ ଶିଖାଲେ ଜାନବ? ମୁଡ଼ିଆଟେ ମାର। ମୁଡ଼ିଆଟେ ମାର ପହଲା କରି। ତୁଇ ତ ହେନ୍ତା କରୁଛୁ ରେ ବହୁଟୁରି। ଆଜି ଶିଖିଥିଲେ କେନ? ମାର। ହଁ, ଏ ବୁଆ ଗୋ, ବୁଆ। ଏ କଟିଆ। ହେ ମକର। ଆଁ? ଏ ଦୁକୁଡ଼ା ନାଇଁ ହେବ କା, ମୁଇଁ ବୋଲକି ହେନ୍ତି କିରି କାଁ ଲୋ? ଲାଙ୍ଗଛାଟ ହେଇ ପଡସନ୍, ବ୍ୟବହାର ଶିଖ। କାଲକେ ଖଟି ଗଲେ ନି, ହଏ ରେ, ତାର ବହୁଟେ ଥିଲା ଯେ ଶିଖେଇଥିଲା ଭଲ ଭଲ କଥା ବୋଲବେ, ତୋର ବହୁ ନାଁ ରହେବା ନା ଗୋ ମାମୁ। ହଁ, ଠିକ କହୁଛ ମକର। ତାର ପଛା ଥିଲା ତାର ମକର ବୋଲବେ। ଆଁ? ଏଇ, ଭଲେ ତ, ତଲେ ତ, ମଇ କ ମଲମଲଉଥ, ଦହି କ ଦଲଦଲଉଥ, ଥଣ୍ଡା କ ଥଲଥଲଉଥ, କୁକୁର କ କରକରଉଥ, ଆର୍ ଯେତେବେଲେ ଦେଖିଲେ ଆମର ଟୁନୁ ଢୁଲିଆର ସାଙ୍ଗେ କିରୁଥ ଖଟଖଟିଆ ଛକେ। ଉଠ, ଉଠ, ଉଠ ଲୋ, ଉଠ, ଉଠ। ଏନ୍ତା କଥା କହୁଛ ଲୋ? ଏ ଲୋ, କାଁ ହେଲା? ଖେଚର କଲେ, ଆଁ? ସତ୍ କଥା କହ। କିଏ କିଏ ଆସିଛ ଲୋ? କିଏ କିଏ? ହଏ। ଆଜି ବଲାକେ ଭାଇ ମୁଇଁ ଏକଲା ଆଇନି, ଦେଖ ତ। ଆମର ସେମାନେ ବାଟେ ଉତରି ଦେଲେ ଶନିବାର ବଜାରରେ। ମରିଗଲେ ପରେ। ନି, ନି, ମା ଗୋ। ମୋର ଚୁଡ଼ି ଦେଖିଲେ ନାଇଁ ଜାନୁ, ଦେଖିଛୁ କାଁ? ଆଜି କାଲି ଚୁଡ଼ି କାଣା ଜାନଲେ ହେଲେ? ହଏ। ମରିଗଲା ଥିଲା ବେ କୁଚି ହେଇ ଦଉଛନ୍। ହଏ, ଏଇ, ଆଁ? ସବୁ ବନେ ବନେ ତ? ବନେ ବନେ ହେଲେ କାଁ କରବ, ମୋର ମନ ପରଛା ନାଇଁ ନ। କେନ୍ତା ପରଛା ନାଇଁ ନ? ସବୁ ଭଲ ଅଛେ ଯେ କାଁ କରବୁ, ଆମର ମୁନୁଷଟା ଘୁଡା ମଦୁଆ ହେଇଗଲା। କେବେ ହେଲା? ଓ, 3 ମାସ ହଉଛେ। ଆହା, କହେସି, ମଦ ପାନି ନାଇଁ ପିଇବ କା ବୋଲସି ମାନସ। ଏ, ପିଆ ଖିଆ ବାଲା ନାଇଁ। ପିଆ ଖିଆ ବାଲା ନାଇଁ କରନ୍, ନାମା ନାଇଁ କରନ୍। ରହି ଖିଆ କାଣା ଆସିକା ପଛାଡ଼କେ ଆସିକିରି? ଏ ମା, ଥଣ୍ଡା ଲାଗୁଛେ ତୋର, ଉନିରେ ଖାପି ହେଇଛେ। ହଏ, ତୋର ସିଙ୍ଗନ ପୁଛି ଯାଉଛେ ରହି ଖିଆ। ନାଇଁ ଗୋ, ସିଙ୍ଗନ ନାଇଁ ପୁଛବା। ମଟକା ଟିକେ। ହଏ, ଏ ମକର। ଆଁ? ତମେ ହତାଶ ଲୋ, ତମେ ବର୍ଷେ ହେଲା, 2 ବର୍ଷ ହେଇଗଲା, ବିହା ହେଲା ଦିନୁ ଆମକୁ ପରଛା ପାସରି ଦେଲ। ନା ଗା। ହଏ, ହଏ, ଏ ଭାଇ, କାଁ କରବ, ପାସରି ହଉଛେ, ଜଞ୍ଜାଲିଆ ହେଲେ ତୁମେ ବି ପାସରିବ ନା ମକର। ମୋର ମକର ଜାନିଛନ୍। ହେନ୍ତା କାଁ? ହଏ। ଏ ମକର। ଆଁ? ଦେଖ ତ, ତୋକୁ ମୁଇଁ ହଗି ବସିଥିଲେ ଗଲା ହେତଉଥିସି ଭାଇ। ମା, କାଣା ହେତାସ? କାଣା ହେତାସି? ହଏ। ସତେ କାଁ? କହ ତ। ମକର ହୋ। ଯେତେବେଲେ ତମେ ବିହା କିରି କଲ ଲୋ, ସବୁ କଥା ମୋର ମନେ ପଡି ଯାଉଛେ। ମୁଇଁ ବି ହେତି ନ ଛୁଆ ପିଲାର ମା ବୋଲୁଛ ତ। ହଏ। ଜାନୁଛେଁ। ସତରେ ଆମର ନି ହେତାସନ୍, ମକର ଘର କେନ୍ତା ବୁଲି ବୁଲା ନାଇଁ ଆବାର ବସୁନ, ଆଜି ଠିକ ସମୟରେ ରାତିରେ ପଳେଇ ଆସୁନ। ଏ କାଣା ହେତାସ କହ ତ? ଘର ଦୁଆର କଲ ସୁଖେ ରହେଲ, ହଏ ଲୋ ଦୂତୀ ମକର। ଅଚିନ୍ତା, ବେପାର ଚଲୁଥିବା ତ ଅଚିନ୍ତା କାଇଁ ମୁନା ଗୋ। ଆର୍ ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ଏ ମକର, ମୁଇଁ କିଛି କଥା ଚିନ୍ତା ନାଇଁ କରେ ବଲ ତ। ଏ ଦେ ବେପାର ଚଲୁଛେ। ଅଛେ ଯେ, ଇ ହାତୁ ସେ ହାତକେ, ସେ ହାତୁ ହେ ହାତକେ ଦିଆ ନିଆ କରି ଅଚିନ୍ତା କରି। ବେପାର ବନ୍ଦ ହେଇଗଲେ କେନ୍ତା କରମି ଗାଁ ବସି ଆର୍ ଅଛରେ ଲେଖେନ୍ କାନ୍ଦସି। ସତେ କେଁ? ହେ ଛୁଆ ଦିନର କାଚି କୁଡ଼ି ଖେଲ, ଭୁଲି ଗଲ କାମ କର। ମହୁଲ ବେଟା ପତର ତୁଲା ସାଙ୍ଗ, ହେଇଥିଲା ମୋର କମାର। ଏ ମାତ୍ର। ହେତା ସେ ଫେର ଗୁଛା କଟା ହେଲାନ, ଫେର ପତର ତୁଲମି, ଫେର 7000 ଟଙ୍କା। ସତେ କେଁ? ଆରେ ମହୁଲ ବେଟା ପତର ତୁଲା ମକରା, ହେଇଥିଲା ମୋର ତକବାର। ଘର ଦୁଆର କଲ ସୁଖେ ରହେଲ, ହଏଲ ଦୁତି ମକର। ଆରେ ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ଘର ଦୁଆର କଲ ସୁଖେ ରହେଲ, ହଏଲ ଦୁତି ମକର। ବିହା ହେଲା ଦିନୁ ବର୍ଷେ ହେଲା, ଦେଖା ନାଇଁ ଦେଉଥିଲ। ଛୁଆ ଦିନ କାଚି କୁଡ଼ି ଖେଲ, ଭୁଲି ଗଲ କାମ କର। ଆରେ ମହୁଲ ବେଟା ପତର ତୁଲା ସାଙ୍ଗ, ହେଇଥିଲା ମୋର ତକବାର। ମହୁଲ ବେଟା ପତର ତୁଲା ମକର, ହେଇଥିଲା ମୋର ତକବାର। କେତେ କଥା ହେତୁ ପଡୁଛି ଜାନଛ? ମୋ ଛାତି ଚଲ କରସି ହେତେ ସବୁ କଥା ଜାନଲ କି ନାଇଁ? ଜାନଛ କେଁ? ଆର ତୋର କଲେ ଛାତି ଚଲ କରିଲ, ବହୁଲ ଯମୁନା ସିପାଏର ପହରା। ଖାଉଥିଲା ଶାଗ ମକର, ବହୁଲ ନାଇଁ ମାନି ଖରା କି ତରା। କଲେ ଛାତି ଚଲ କରିଥିଲ ମକର, ବହୁଲ ଯମୁନା ସିପାଏର ପହରା। ଆମଚୁରେ ଖାଉଥିଲା ଶାଗ ମକର, ବହୁଲ ନାଇଁ ମାନି ଖରା କି ତରା। କଟିଲା ଘରୁ ଥିଲା ବୁଲି ବୁଲି ଖାଇଲ କଚୁରା। ହେ ମକର, କେନ୍ତା? ତମେ ଆର୍ ମୁଇଁ ଆର୍ ମୋର୍ ବୋଉ ଯାଇଥିଲା କହ ତ। ଇ ଗାଁ ସବୁ କଥା କହେବ, ପରସୁସା ନେବ ଭାଇ। ଇଟା ସେଟା ଚୁରାନାଟା କହେବ ନାଇଁ, କାଁ ବୋଲବେ ଜାନଛ? ହଁ। ସତରେ ହେ ଲେନ୍ଚିଡ଼ି ଆର୍ ହେ ଦୁତି ଚୁନିଟା ସେ ଚୁରେଇ ଚୁରେଇ ଖାଉଥିଲେ ବଲବେ ଇ ଗାଁ ମା। ତମର୍ ନା ଚୁନି ଥି ଅଛେ, ମୋର୍ ନା ଚୁନି ଥି ନାଇଁ ନ, ଓଏ, ଓଏ। ହଏ। ଲୋକଟା ସତେ କେଁ? ଆର୍ ପାଟପନିଆ ତରୁ ତିନା ବୁଲି ବୁଲି ଖାଇଲ ଖଜୁରା। କେତେ କେତେ ଖଜୁରୀ, କେତେ କେତେ ଜାମ ଖାଉଥିଲେ। ସତେ କେଁ? ଆର୍ କହେ ସନାତନ ସୁଖୀ ଗଲାନ, ହେଲା ଯେ କହନ ମକର। ଏ କହେ ସନାତନ ସୁଖୀ ଗଲାନ, ହେଲା ଯେ କହନ ମକର। ଏ ବହୁ ବେଟା ପତା ଥିଲା, ହେଇଥିଲା ମନାଉଛେ, ଯାଉଛେ ନନା। ଇ ଲେଞ୍ଚଡ଼ି ମୁନେ କଟି ହେସି। କେନା ହମ? ହଁ ବେ, ଢଙ୍ଗରା ପିଲାମାନେ ଅଛନ୍, ତାକନେ କଟି ହେତୁ କି ନି? ଏ ମକର, ସତେ ହେ ତାସ ଗାଁ ଲୋକ୍। ଏ ମା, ହେନ୍ତା ବି କାରବାର ହେସି ବଲ। ହେନ୍ତା କାଣା? ଆଁ? ଏ ମକର। ଆଁ? କେନ୍ କାଲେ ଦେଖି ବେଲେ ନାଇଁ, ଏତ୍କିନ୍ ସାଦି କେନ୍ତା ଆସିଛେ ବୋଲୁଛେ। କାହିଁ ଆଇଛେ? ହେ, ତୁମର ବହୁ କେ ପଚର, କାହିଁ ଆଇଛେ ଯେ କହେବ ଦୁଃଖର ସୁଖର। ତମକୁ ନାଇଁ କହେବାର କାଁ ଲୋ? ମତେ କିଛି ନାଇଁ କହେବାର କେ, ମତେ ଲେଲହି ବଲସନ୍। ଓ, ତୋତେ ଲେଲହି ବଲସନ୍। ଆର୍ ଲେଲହି ମିତା ଦିଶୁଛ ଲୋ। ଏଇ, ଯ ପଚରା ଯ। ସତେ କା? ହଏ। ଏ ବହୁ। ହଁ। ଏ ମକର, କାଏଁ ଆସିଛ ଏତ୍କିନି ସାଦି? କାଣା କହେମି ଲୋ ମୋର୍ ସେରନୀ, ଏ ଜନନୀ। କାଁ ବଏଲା ମୋର୍ ଟିକି ବହୁ? ବାର୍ତ୍ତା ଯଦି ତମେ ଯଦି ଶୁନବ ବଏଲେ ନ ଭାଇ, ମିତା ମା ସାତ ଲୋକ୍ ବୋଲି କରିବି ନି ଭାବ, ଦି ଫୁଟା ଦବ ଫର୍ଚା ପୁରା। କାଁ ବୋଲୁଛନ୍ ଯେ? କାଁ ବୋଲୁଛନ୍ ଜାନିଛ? ହଏ। ସେ ଗୋପପୁରର ସେ କାହ୍ନୁ ଯେ ନାଇଁ କାଁ ଆମର ସେ ଭଣଜା, ହଁ। ସେମାନେ ପରେ ମତେ ଭଲ ପାଉଛନ୍ ଜି, ମୋର୍ ମାଇକେ ମୁଇଁ ଭଲ ପାଉଛେଁ ଗୋ। ଆର୍ ଜୁହାନି ଦେବ ବଏଲା କେ ଦେଖ ତ ଭାଇ ଖାଇ ପଲେଇ ଆଇଛନ୍ ଯେ ମିତା ମା ସାତ ଘର ବୋଲି କରି ଭାବବା। ଭାଇ ଖାଇ ପିଛନେ ଟଏରାଡ଼ି, ଆମ ଘରେ ଭାଇ ଖାଇ। ଏ ବହୁ, ଏଇ, ଏଇ, କାକେ ସମ୍ପୁଛୁ ରେ ଆମର? ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ମାପର ପରଖି କିଛି, କାଁ କାଁ କରବୁ କାଁ? କାଁ, କାଁ? ଭାଇ ଖାଇ କେ? ଆରେ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା। ଆର୍ ମୁଇଁ ବି ବହୁତ ଟିକେ ଦେଇଦେମି ଯେ। କିଛି, କିଛି, କିଛି। ଭାଇ, ମୁଇଁ ଓଲା ଦେଖୁଥିଲି। ଏ ମାଗୋ ଦେଖ, ମଲା, ମଲା ରେ। ହେନ୍ତା ହେସନ୍। ଦେଖୁଛ ରେ, ଦେଖୁଛ। ଏ, ଯିବ କି ନି? ନାଇଁ ଯାବେ। କାଁ ବୋଲୁଛ? କାଁ ବୋଲୁଛ? ଏ, କାଁ ବୋଲୁଛ? ମାଗୋ। ହଁ? ଆମର ଗାଁ ପାଖ ଡରା ବୋଲୁ, ଜମିନ ଖୁନ୍ଦା ନି। କେନ୍ତା ହଉଛେ, ତତେ ଲାଜ ନି ଲାଗବାର୍ ଲି? ହଏ, ତୋର ନାନୀ ବି ହେନ୍ତା କରି ତୁଇ ବି ହେନ୍ତା କରି ମରବୁ ବହୁ, ହେଁ? ହେତେ ତ ମନ ଥିଲା, ନଥଲ ହେନ୍ କାହେଲେ ପିଲାକେ ଫୋନ କରୁଥିଲୁ, ଆଗୋ ବାଦଲର ବା? କିଏ ଦେଇଥିଲା? ନଥଲ ହେନ୍ କାହେଲେ ଫୋନ କରୁଥିଲେ? କିଏ ଦେଇଥିଲା ଫୋନ? ହଁ ଦେ, ତୁଇ ଫୋନ। କିଏ ଫୋନ ଦେଲା? ମୁଇଁ ଶୁନୁଛେଁ ମାରସା, କାଁ ବୋଲୁଛନ୍ ଜାନିଛ? ଆଗୋ ଭଞ୍ଜା, ନା ଗୋ ଭଞ୍ଜା, ତୁମର ମାମୁଁ ନାଇଁ ଥିଲେ, ଆଇବୁ ନାଇଁ ଯୁ ଘନ ନାଇଁ ଘା, ଆଇବୁ ନାଇଁ ଯୁ। କେନ୍ କଥା ନାଇଁ ଜାନି ରେ ବହୁ ତୁମର? ହେତି ଲାଗି ତତେ ନାଇଁ ଜୁଟବାର ବହୁ, ଆର୍ ତୋର ବହୁକେ ଛୁଆ ପିଲା ନାଇଁ ହେବାର। ଆଲୋ ଇ ରାଧାର କଥା ସବୁ ଜାନିଛେଁ। କାଣା ଜାନିଛ? କାଣା ଜାନିଛ କହ ତ? କାଣା ଜାନିଛ କହ ତ ପହେଲା? ମା ଗୋ, ଇ ମାଇକିନା କେ ମାଇକିନା ହେନ୍ତା ଆସନ୍ ବୋଲି ମୁଇଁ ନି ଜାନି ମା। ଏ ତୁମରି ବାଡ଼ିର କଥା ସବୁ ଜାନିଛେଁ। କାଁ କରବୁ? ମୁନୁ। ଦେ ଥୁଇ ଦେ, ଦେ ଥୁଇ ଦେ। ମୁନୁଷ୍ ଦୁର୍ବଲିଆ ହେଲେ ସମକେ ବହୁ ବଲସନ୍, ସଭେ ବହୁ ବଲସନ୍, ହେଲା? ମୋର୍ ଘଏତା ହେନ୍ତା ନା, ତୁଇ ଆତୁ କାରେ ବହୁ? ଇଏ ମା ଗୋ। କୁଟି ଦାତି ବହୁତ ଟିକେ ବିଧେ। ଘର କରବୁ ରେ ମା, ତୋର୍ ଟାଇମ୍ କେ ହେବୁ ମାଇଝିଟେ, ହେଲା? ଆମର୍ ଭଲିଆ ଛୁଆ ପିଲା କଲେ ତୁଇ ମାଇଝିଟେ ହେବା ଯେ, ବତରିଆ ମାଇଝିଟେ। ଏ ତୁମେ କେନ୍ କଥା ନାଇଁ ଜାନି? ଆଲୋ ଇ ରାଧାର କଥା ସବୁ ଜାନିଛେଁ। ଏ ତୁମରି ଟେରିର କଥା ସବୁ ଜାନିଛେଁ। ଏ ତୁମେ ଜିଥାଉଁ ଦେଶ ମାରି ରେ ମୋର୍ ବହୁ ଟୁରି। ଘିଚି ନେମି ତୋର ଡେନା କେ ଧରି। ହେ ମୋର୍ ବହୁ ଟୁରି, ଆଝି ନେମି ତତେ ବୁହି କରି। ଜବରଦସ୍ତ ଚେକି ନେମି। ଇ ମୋର୍ ଡେନା। ମାରସାବ୍, ତମେ ରହି ଯାଉଛ ମିତା ମାରସାବ୍ ଲୋ, ମୁଇଁ କିଛି କହି ନାଇଁ ପାରବା, ନା ହେଲେ ଦେଖତୁ ତ। ଆଗୋ ଦାଦା, ଆଗା, ଆ, ମୋର୍ ଦାଦା ଆସୁ ତ। ଏ ବହୁ, ଏଇ, ମୋର୍ ମାରସାବ୍ ଥିଲେ ଯେ ମୁଇଁ କିଛି କହି ନାଇଁ ପାରୁଥିନି। ଏ ଦେ ମୋର୍ ଦଦା ଆଇଲେନ, ଦେଖବୁ। ବହୁ ଟୁରି କେ ଦେଖବୁ ଯେ ଜାନବୁ। ମାଗୋ ଏ। ହଏ, ହଏ। ବଡ଼ ଦାଦା ବୋଲବୁ। ନା ଗୋ ଦାଦା, ଆଲୋ ଇ ରାଧାର କଥା ସବୁ ଜାନିଛେଁ। ଆରେ ଇ ବାଡ଼ିର କଥା ସବୁ ଜାନିଛେଁ। ଏ ତୁମେ ଜିତାଉଁ ଦେଶ ମାରି ରେ ମୋର୍ ବହୁ ଟୁରି। ଘିଚି ନେମି ତୋର ଡେନା କେ ଧରି, ହେ ମୋର୍ ବହୁ ଟୁରି, ନେଇ ଯିମି ତତେ ଧରି କରି। ଆଲୋ ଇ ରାଧାର କଥା ସବୁ ଜାନିଛେଁ। ଇ ବାଡ଼ିର କଥା ସବୁ ଜାନିଛେଁ। ଆରେ ଇ ରାଧାର କଥା ସବୁ ଜାନିଛେଁ। ଇ ଟେରିର କଥା ସବୁ ଜାନିଛେଁ। ଏ ତୁମେ ଜିତାଅ ଦେଶ ମାରି ରେ ମୋର ବହୁ ଟୁରି। ଇଆଡ଼େ ଦେଖ, ଇଆଡ଼େ ଦେଖ। ଘିଚି ନେମି, ଘିଚି ନେମି, ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି। ଆଜି ନେମି ତତେ ବୁହି କରି, ହେ ମୋର ବହୁ ଟୁରି। ନେଇଯିମି ତତେ ଧରି କରି। ଆର୍ ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ହେତାକୁ ଦେମି। ଏ ମା, ତୁଇ ଖରମୁଦୁରୀଟା ମୁଇଁ ନାଇଁ ନିଏ। ଆର୍ ଯଦି ତମେ ବାଉନୁଛ ଦାଦା, କାହାକେ ଦେମି ଜାନିଛ? ହେଁ? ଆମର ସେ ସୁଦାମ, ସୁଦାମ, ସୁଦାମ ଦାଦାକେ ଦେଇଦେମି। ହେଁ, ମେମରକେ ଦେଇଦେମି। ଆଲୋ ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ସୁଦାମକେ ଦେମି, ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ନେମି ଯେ ସୁଦାମକେ ଦେମି। ଏ ମତେ ନାଇଁ ମାର ଘାଟି ଗୁଲି ରେ ମୋର ବହୁ ଟୁରି। ଘିଚି ନେମି, ଘିଚି ନେମି, ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି। ଆଜି ନେମି ତତେ ବୁହି କରି, ହେ ମୋର ବହୁ ଟୁରି। ନେଇଯିମି ତତେ ଧରି କରି। ତାର ବହୁ ହାରି ତୁମ ପରି ଅଛେ, ଇ ମା ପର ଲେଞ୍ଛିଡ଼ି ଯୋଉ ହଉଛେ ଗୋ ନନା। ଆରେ, ଏ, ତୁଇ କାଁ କରସୁ? ଘର ଚଲାସି? ମୋର ଗା ଘର ଚଲେଇ। ହାଁ? ଇ ପରା ଘର ଚଲାସି ଦେଖ ଗୋ ଦଦା। ଆରେ ମଥୁରାର ଜନମ ଗୁପେ ବଢ଼ିଛେ, କଲା କାହ୍ନୁ ସୁରୁ ପିଲା। ଆର୍ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏଲୋ ରାଧା ଛଏଲା। ମଥୁରାର ଜନମ ଗୁପେ ବଢ଼ିଛେ, କଲା କାହ୍ନୁ ସୁରୁ ପିଲା। ଆର୍ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏଲୋ ରାଧା ଛଏଲା। ଆର୍ କାଁ ହେଲା ଯେ ତୁଇ ନାଇଁ ବୋଲୁଛେ? ଆର୍ କାତି କରି ମାରି ଦେଉଛୁ। ଆର୍ କାଁ ହେଲା ଯେ ତୁଇ ନାଇଁ ବୋଲୁଛୁ? କାତି କରି ମାରି ଦେଉଛୁ। ଆର୍ କେତେ ସୁଡେରି ଫୁଲି ରେ ମୋର ବହୁ ଟୁରି। ଇଆଡ଼େ ଦେଖ, କଲେ କଲେ ଠସକି ନା ମାର ସାଥ। କଲେ କଲେ ଠସକି ଦେଲେ ଯାଏତା କେତେ ଘିଚା ଟନା ହେସି। ଘିଚି ନେମି, ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଟୁରି। ଆଜି ନେମି ତୋତେ ବୁହି କରି, ହେ ମୋର ବହୁ ଟୁରି। ନେଇଯିମି ତୋତେ ଧରି କରି। ମକରା ଫେଟ୍ ତୋତେ ନି ପାରେ ମା ମୁଇଁ। ଏଇ, ହେତେ ସୁଲେବାର ନି, ଯିବ କି ନାଇଁ ପଦେ କହ। ନାଇଁ ପାରେ। ନାଇଁ ଯାଇପାର? ଯେ ଗଲେ ଅସୁବିଧା କାଣା ହେବା? କାଁ ହେବା? ହଁ। ଜାନିଛ ତ, ଏ ଗୋପାଳପୁର ଲୋକ ବାକ ମାନେ କେନ୍ତା ଟାହି ଟପରା ମାରସନ୍ ଯେ। ହେଥିଲାଗି ନାଇଁ ଯାଉଁ ବୋଲୁଛୁ। ଯେ ଗଲେ ଅସୁବିଧା କାଣା ହେବା କହ ତ, କାଁ ହେଲା? କାନ୍ ନେ କାଣା ଅଛେ? ଗଲେ ଛୁଆ ପିଲା ନାଇଁ ହନ୍ ମୋର ବହୁ। ଏ, ନିଜର ଖାଇବ, ନିଜର ଜାନିଛ। ଆସ, ଆସ, ଆସ। ଆଗ ହୁଲାହୁଲିଟେ ଦିଅ ତ। ଆରେ ଭାଇ ଖାଇ, ସବୁମାନେ କାଣା କେନ୍ତା କରସୁ ସେଟା ବୋଲୁଛେ। ଶୁଭ ହୁଲାହୁଲି ରେ ବହୁ ଟୁରି। ଶୁଭ ହୁଲାହୁଲି। ହଏ। ଯେବେ ତମନିକ ଯିମି ବୋଲୁଛେ, ମତେ ଶୁଭ ହୁଲାହୁଲି ଦଉଛ କା? କାଁ ହେଲା, ମନ କରବେ କାଁ ବୋଲୁଥିନି? ନାଇଁ ହେଇପାରେ। ହଁ। ହେଲେ ଗୁଟେ କଥା। କାଇଁ ନା? ଗଲା ବେଲକେ ମୁଇଁ ତମକୁ କହୁଛେ, ତମକୁ ସତେ ସେ ପିଲା କହିଛନ୍। ସତେ କହିଛନ୍ ଲୋ, ତୋର ମୁଡ୍ କାଁ ବସି। କାଁ ବୋଇଲ? ମୁଡ୍ କାଁ ବସି ତମର। ଯେ କହଲ କହ। କହେବି ତ? ହଏ। ତମକୁ ଯଦି ସତେ ସେ ପିଲା କହିଛନ୍ ବଏଲେ ମୁଇଁ ତମକୁ ଗଲା ଗଲା ବେଲକେ କଥାଟେ କହୁଛେଁ, ଯାଇକରି କହେବ। କାଁ ବୋଲି? ଦୂତୀ କେ, ଦୂତୀ କେ କହେବ ଯାଇ। ହଏ, ହଏ। କଳା କାହ୍ନୁ କେ, ବେଣୁ ପାଣି କେ। ଇ କଥାବାର୍ତ୍ତା ସବୁ କହିଦେମି। ସବୁ କହେବ, ତମର ମାଇ ନାଇଁ ବୋଇଲେ ଗୋ ବା। ଆଉ ତୁମେ କେନ୍ତା କରବ, ତମର ବୁଦ୍ଧି ବିଚାର ତୁମେ ନିଜେ କର ବଲବ। କଳା କାହ୍ନୁ କେ, ବେଣୁ ପାଣି କେ। ଏ ମା, ନାଇଁ ଜାନି ମା, ଏନ୍ତା ହେବା ବୋଲି। ନାଇଁ ଜାନି? ସତେ ନାଇଁ ଜାନି? ତାହେଲେ କହେବ ତ, ଦୂତୀ କେ, ଦୂତୀ କେ କହେବ ଯାଇ। କଳା କାହ୍ନୁ କେ, ବେଣୁ ପାଣି କେ, କଳା କାହ୍ନୁ କେ, ବେଣୁ ପାଣି କେ, କଳା କାହ୍ନୁ ନନ୍ଦ ବଲା, ସେ ତ ଭଞ୍ଜା ପିଲା। କଳା କାହ୍ନୁ ନନ୍ଦର ବଲା, ସେ ତ ଭଞ୍ଜା ପିଲା। ସେ କାହିଁ ପଠାବେ ଦୂତୀ ଆମରି ପାଖକେ, ଦୂତୀ କେ, ଦୂତୀ କେ କହେବ ଯାଇ, କହେବ ଯାଇ। କଳା କାହ୍ନୁ କେ, ବେଣୁ ପାଣି କେ, କଳା କାହ୍ନୁ କେ, ବେଣୁ ପାଣି କେ। ଭାଇ, ଭାଇ। ଭାଇ ଖାଇ ଯେତେ ମନା କଲେ ବି ନାଇଁ ମାନବାର୍। ଆର୍ ପଲା ଯା ଦୂତୀ କୁଟୁଣି ଛଇଲା, ଛଇଲା। ସୁନା ଟଙ୍କା ଲାଞ୍ଚ କେ ତତେ ଦେଲା। ଆର୍ ପଲା ଯା ଦୂତୀ କୁଟୁଣି ଛଇଲା, ଛଇଲା। ସୁନା ଟଙ୍କା ଲାଞ୍ଚ କେ ତତେ ଦେଲା। ପଲା ଭାଇ ଖାଇ ମୁହେଁ ଲାଜ ନାଇଁ। ପଲା ଭାଇ ଖାଇ ମୁହେଁ ଲାଜ ନାଇଁ। ସେ କାହିଁ ପଠାବେ ଦୂତୀ ଆମରି ପାଖକେ, ଦୂତୀ କେ, ଦୂତୀ କେ କହେବ ଯାଇ, କହେବ ଯାଇ। କଳା କାହ୍ନୁ କେ, ବେଣୁ ପାଣି କେ, କଳା କାହ୍ନୁ କେ, ବେଣୁ ପାଣି କେ। ଏ ଲାଛିଡି। ଏ ଭାଇ, ଭାଇ। ତତେ ଲାଜ ନାଇଁ ଲାଗବା ରେ? ଆମ ଘରକେ ଆସୁଛେ। ଶିକ୍ଷା ଦୀକ୍ଷା ନାଇଁ ଦେବା। ତୋର ବିହା ମା ତ ଶିକ୍ଷା ଦେଇଛ ରେ ଭାଇ, ଭାଇ। ଦେଇଛନ୍, କୁଟବୁ ସେ ମାଡ଼ ବୋଲଛନ୍। ପରର ଭାତେ ତୁନେ ଦିନ ଯାଉଛେ ବହୁ ଟୁରି, ମନୁ ତୁନ ଶାଗ ନେଇ ନେଇ। କେବେ କେବେ ତୁନ ଶାଗ ମାଗିଥିବୁ ରେ ବହୁ? ନନୀ କେ ଡାକୁଛେ, ନନୀ ଡାକମି, ଡାକମି ଆମର ବାବୁ କେ। ଏ ବାବୁ, ଆ ତ ରେ, କେନା ଡାକ ଲାଗା? କୁଟି ଦେବା ବହୁ ଟୁରି କେ। ନାଇଁ ପାରେ, ଯୋ କହବ ଯେ ଭାଇ ଖାଇ ସବୁ ରେ। ଶୁନଲୁ? ତାମାସା ଲୋକ ଏନ୍ତା କଥାବାର୍ତ୍ତା କହି ନାଇଁ ଆସବ। ଶୁନଲୁ? ହେଲା ଲାତ ମାରିଲେ 17 ଲାତ। କେତେ? 17 ଲାତ। 17 ଲାତ ମାରିଲେ? ହଁ। ବୁଆ, ମୁଇଁ 18 ଲାତ କୁଟବ ବୋଲଥିନି। ତୁଇ ଲାଞ୍ଚ ଖାଇଛୁ ହେ ତାନୁ କାଁ? ମାତ୍ର 2 ଟଙ୍କାଟେ ଖାଇଛେଁ। କାଲ ମୁହାଁ ଲାଞ୍ଚ ଖାଉ। ହେଲା ଲାଞ୍ଚ, ଲାତ ମାରିଲେ କାଁ କରିବୁ, ମତେ ନାଇଁ ବାଧବାର। କେନ୍ତା? ହେଲେ ମୋର ମନଟା ଗହ ଗହ ଲାଗିଗଲା ବୋଲ ତ। ପିଲାକେ କହିଦେ ପଠାଲେ, ବାବୁକେ କହିଦେବୁ ଆଇବେ ବଇଲେ। ଆଜିକାଲି ଦୁନିଆରେ ହେତି ଲାଗି ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। ନାଇଁ ବୋଇଲେ ଯେ କାଁ ହେଲା, ଘରକେ କହି ପଠାଲେ। ଏଇ, ଆଜକା ଆଇବେ କି କାଲକା? ଆଜକା ଆଇବେ କହବ। ଆଜକା ଆଇବେ? ଆଜକା ଆଇବେ କହବ। ଆଜିକା ଆଇବେ, ପୁରା ରିସେଣ୍ଟଲି ଆଇବେ। ମା, ରିସେଣ୍ଟଲି ବୋଇଲେ କାଣା ଗୋ? ଏ ମା, ରିସେଣ୍ଟଲି ବୋଇଲେ 6 ମାସ ଛାଡି କରି ଆସବେ ବୋଇଲେ। ତୋର ସୁତରା ହେବା ରୋଇ କିଆ? କେନ୍ତା? ମା, ଘୁଡ଼ା। ଓହୋ, ରିସେଣ୍ଟଲି ବୋଇଲେ ଶୁଣ ନାଇବେ। ଚାଲ ଯିମା ଚାଲ। ନି ପତକେ ବ୍ରହ୍ମାସୁରୀ ନେ ଆମେ ବୁଝାଲେ କେନେ ବୁଝବେ? ହେଲେ ଶିର ଲକ୍ଷ୍ମୀ ଗୁଡ଼େ ଠେଲ, ଆଜ ନାଇଁ ହେଲେ କାଲ ପସ୍ତାବ। କାଁ ବୋଇଲ? ଢୁଲିଆର କଥା ମନେ ହେତାବ, ଯାଇଥିଲେ ଭଲ ହେଇଥାନ୍ତା। ଓ, ହେଟା କାଣା କହି ପସ୍ତାବ? ମାମୁ। ଓ। ବାଟ କଢା। ଏ, ଚାଲ ଯିମା। ତୁଇ ଆଘ ଯିବୁ କି ମୁଇଁ? ତୁଇ ଯିବୁ ମା, ମୁଇଁ କାହିଁ ଯିମି ଆଘ? ତୁଇ ନାଇଁ ଯାଉ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେ ଉତ୍ତର।